भाई
ଆପଣ କହୁଛନ୍ତି ଭାଙ୍ଗିଦେବା ପାଇଁ? ଆଲୋ ମା କଲାଲି ଆଜ୍ଞା ମୁଁ ବବୁଲକୁ କହିକି ତୋ ପାଇଁ ସଜନା ଗଛ କହିଦେବି ପାଣିକି ଭାଗ ପଇସା ଦେବେ? ହଁ ଦେବେନି? ହଁ ହଁ ମୁଁ ଭାଙ୍ଗିବି। ମୋ ଘର ଭିତରେ କିଏ ଅଛି ବାଡ଼ ଖୋଲା? ମୋ ଘର ଭିତରେ କିଏ ଅଛି ବାଡ଼ ଖୋଲା? ଖୋଲିବେ ନାହିଁ ମୁଁ ଭାଙ୍ଗିବି। Isante? Ilma? ହଁ Isante? ମୋ ଘରକୁ ଗୋଟେ ଆସିଛି ଆଉ ସାତେ ଅଙ୍ଗନବାଡ଼ି ଦିଦି ବୋଧେ ଆସିଛନ୍ତି ଆଉ ଆରେ ତୋ ଘରକୁ ଦିଦି କାହିଁକି ଆସିବେ ସାତେ ଅଣ୍ଡା ଦେବାକୁ ଆସିଛନ୍ତି ବୋଧେ ଆଉ ଆରେ ତୁ କଣ ନଥିବୁ କି ସାତେ ଆରେ ଅଣ୍ଡା ଥିଲ ନାଇଁ ନାଇଁ ମୋ ସାତେ ମାଛ ଅଣ୍ଡା ଥିଲା ବାସ୍ତବ ଥିଲା ଆଉ ସାତେ ଆରେ ଭଲରେ ପଚାରେ ଆଉ ସାତେ ଦେଖୁଛି ଅଙ୍ଗନବାଡ଼ି ପଚାରେ ସାତେ ସେ ମତେ ଦେଖି ଖାଲି ଲୁଚୁଛି ବୁଝିଲା ଆଉ ସାତେ ଆସେ ପଚାରେ ଲୁଚୁଛି ଆଉ ସାତେ ପଚାରେ ପଚାରୁଛୁ ପଚାରେ गाड़ी के लिए क्या देखा वो ମରିଆ ଖୋଲୁ ନା ସେଇଠି ତୁମର ସେଇ ଓଡ଼ଣୀ କାମ ଆଉ ଖାଇବା Lo sali magna tu? Aku heli. Lo kemana? Lo sali dulu. Itu kudunya cakile. Lo sali magna tu kuala dulu. Bapak apa lagi? Uli. Cepat cari dulu. Oh cari si Bima bapak aku. Aku bangun. Ayo खाली बाबा जानी चाहे बाबू कंटा सारा लगा है इसी. कंटा सारा लगा है इसी. हाँ बरा. सत्ता कहूँ हाँ बरा. सत्ता कहूँ हाँ बरा. ना सिनेमा देखी नहीं थी. नहीं वो सिनेमा कहाँ देखी? सिनेमा कहाँ देखी? मुझे बुल्ली बुल्ली भाई ना कभी खाली तो सिनेमा देखी जाऊँ तू. काऊ बाड़ी के काऊ ढकराने लगा चलो जब बापा घर गलु बासी जुआ जाए पिपार हिलु राजा किलो अलरा